quest'anno. Vuoi fare la ova? La ova? Vuoi fare la ova? Ora non lo so. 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 Sei mo? One lap ci vai, no? Torni da me già da voi. มี 쇼 เมมเลยไม่ไหนบ่เนาะหุบบ่ได้หลุบบ่เว้ยโอเคจ้ะมาเลยครับแล้วแล้วมาซาบิชิมมาเปียเนาะกูจะซาบิบ่โอเคอู้ซอเจซุบ่เปียเนาะ โจยด้วยลิ้นนี่เนาะไอ้ปวยเราตีว่าโจยด้วยแมนลิมาเตะท่าอ่ะโอ้ยก็ต้องพูดไปพูดดีๆไอ้อ่ะเนาะโอ้บาซาเวชใช่มั้ยโอ้บา ตัวอีกแล้วเนาะตัวอันขึ้นตัวอีกแล้วซอรี่ป่ะว้าแม่ตัวอันมาอีกอ่ะเสร็จแล้วกูคลีนเนี่ยเลือกตัวอันเนาะตัวอันมาตอนนี้เราจะมาแทรกได้แล้วเนาะตัวอันมาจ้องเนี่ยแล้วไม่รู้ว่าคอมเมนต์มันจะมาก็จะคอมเมนต์ ตอนนี้เราแค่ตั้งแต่ถัดไปแล้วแม่ไฟตู้บ่ไฟตู้บ่ไฟตู้บ่เฮ้ย
จาเปียวเนี่ยทูซาเบ้เฉยมา2ไฟบาเปียกาวกาวกาวนี่ไอ้กาวนี่2ไฟบาเออตอนนี้6รอบเข้าว่ะแหละเนาะจะเส้นสิจะเส้นจะเส้นจะเส้นจะได้หญ่องออนไลน์เลยจะได้โอเคป่ะจะปอกเพยไปป่ะแหละจะปอกเล่มมาเพยไปป่ะโอเคป่ะครับเล่มมาเนเน่เพยไปป่ะแหละหลุดจิป่ะครับนี่มาเนี่ยดิบ้าจะเปล่าล่ะเอ้ยหลุดไปจะปอกเนเน่เพยไปป่ะโอเคป่ะครับทุบไปเลยอ่ะตอนแล้วก็ไปเลยดูไฟบากูจะซาไปบาเปียเฮ้ยนี่ครับไฟดูบาจะแม่สิดูบ72ဖြစ်သွားပြီပဲเนาะတော်တင်ကနောက်တစ်မှတ်ထပ်ရပါပါတယ်ຢາຍບໍ່ເລີຍມາດີຢາຍမဲ့82ဖြစ်သွားပြီနော်တော်တင်ကတော့ queen chain သွားပါတယ်28ပါစားပစ် chain ပါဗျမက်38ပါကိုချာတမက်တက်တယ်ဗျာနော်ရာကွာဘေးကြာ48ပါနောက်ထပ်တမက်ထက်တက်တယ်ဗျာနော်ကိုချာတော့48တမက်တက်တယ်ချိန်မှာ84ပါဗျ84ရာကွာတော်တဲ့30ပါတော်တဲ့30တလုံးပေါက်သွားတယ်ဗျာနော်94ပါဗျထကြပါလေ line ထဲမှာတော့เนาะ4ဖြစ်သွားเนาะတော်စင်အမှတ်ကတ်သွားပြီအမှတ်10 4ပါဗျအမှတ်10 4 11 4ပါတော်စင်စာပေ3စလိုက်ပေါက်သွားတယ်ကနော် 11 4ပါခုပြောင်းလာပါလေဗျာเนาะပါပါ4 11ပါခုကြောက်4 11ပါဗျโอ้11มาเฮ้ยจะซับไปวีวะ11 4 1 4บาเฮ้ยโอ้ซับไปกลบป่าวแล้วเนาะ12 4ผิด12 4ผิดตัวอีกแล้วเนาะ
အဲမြောက်ပေးတာမဟုတ်နော်ကိုအောင်နိုင်ခွေဒါဟိုနေသူကအရင်တော့လည်းတော်တင်နဲ့ခက်ဘူးလေကွာစာပြကောင်းတယ်ဗျနော်ဟုတ်ဖို့ပါဟုတ်ဖို့ပါတော်တင်နဲ့ခက်ချင်လို့နော်ဒါမနိုင်မင်းသိပြီမဲ့လေဖိုးဟုတ်ပါဗျာသာပဲချိန်မှာဟုတ်ဖို့ပါ။ဒါကကုလမေကုလကုနေကြည့်တော့ကောင်းလားစမ်းပြူလိုက်ကြည့်တယ်ဗျာ။တခါတော့မစိုးဘူး။ဒါတော့ဝိုင်းဖိုးဖြစ်သွားပြီ။ဝိုင်းဖိုးဖြစ်သွားပြီဗျာနော်။တော်စင်ဒင်းကြပတ်ရအောင်နော်။ဘယ်ကခါတော့အတိပွဲဝင်နေတာဆိုတော့အတိပွဲတိတ်မွေးပါအခုတော့လည်းမရှိတာပဲဖြစ်ပါတယ်နော်။ဟုတ်ကဲ့ကုလတော့ရှိတယ်ဒီမှာကတော့ပါ။ဟုတ်ကဲ့ဖိုးကမှစနေရအောင်point 4 ပါ point 4ပါတော်စင်းစားပြပါဗျဒါကဘုမလိုင်းကောင်းလားနည်းနည်းကောင်းတာကောမန့်တက်တယ်ရှင်းလားလား point 4ပါ4 point ပါစားပြချိန်မှာ4 point ပါဗျကြာတမက်တက်တယ်မှာ5 point မှာရှင်းမထွက်ရင်8 point ဟုတ်ကဲ့ရာဂွာဟေး5 point 5 point 5တော်စင်းစားပြီနော်ရှင်းခက်တယ်ရှင်းခက်တဲ့ဘောင်းကိုခက်တယ်အီးဆုံးတော့ရတယ်နော်တော်စင်းနဲ့ကိုကြတဲ့ဘောင်းမှာတော့15မှ9မှမှနိုင်ရရှိသွားပါတယ်ဗျာနော်အဲအပေးရအတွက်ကျေးဇူးအများကြီးတင်ပါတယ်ဘာပြောတော်စင်းဆိုတဲ့နိုင်နေတော့ကြောက်ကြာသမားတော့နော်အကြောင်းမျိုးနဲ့ခံခက်ပြီးတဲ့